पुराण चतुर्थ स्कंध 30 अध्याय 30 प्रचेतस हरिंकी करी तपे तोष बार्खी कन्या को विवाहेले सानंदे राज्य भोग कले तदंते पचारे विदुर शुण मैत्रेय मुनिवर विदुर उवाच तुम्भे जे कहिथिल पूर्वे तपे प्रचेता भाई सर्वे सेमाने रुद्र गीता स्तवे हरि भजिले एक भावे कहे देव गुरु शिष्य ताहांक सिद्धि हेला किस से सर्वे बड़ भाग्यवंत देखिले उमा देवी कांत से तांकु रुद्र गीता देले से तही जोग शिक्षा कले हरिंकी पाइले के मते इह काल रे किबा अन्ते एक कथा कह मुनिवर शुणी संशय जाऊ दूर मैत्रेय उवाच शुण विदुर सुचेतन तदंते जे बण विधान से पिता बाके होई तोष तप साधने भाई दस बाटेण भेटिले ईशान से तांकु देले दिव्य ज्ञान से दीक्षा पाई 10 भाई समुद्रे प्रवेशिले जाई बुड़ीण समुद्र मध्यरे तप साधिले निराहारे अयुत संवत्सर जाए तप साधिले कठाए तदंते देव नारायण दर्शन देले तत्क्षण हरिंक कांति शोभा कला ता देखी तांक दुख गला खगेन्द्र पृष्ठे दिव्य अंगे जेन्हे जिमुत मेरु शृंगे पीतवसन परिधाने जेन्हे तड़ित नवघने अति सुंदर सुभूषण सुग्रीवे रत्नमणिगण रत्न समूहे शुद्ध कांति से दिगति मीर नासंति शोभने नाही पटांतर अशेष भुवन सुंदर मकर कुंडल श्रवणे खचित नाना मणिगणे कंजवदन शोभाकर अनंग कोटि दर्पहर शिरे किरीट शोभमान कामनिंदित तनुवर्ण अष्ट आयुध करे छंती सेवके सेवन करंती देव समूहे मुनि जने स्तुवंती निगम वचने खगेन्द्र पक्ष नाद स्वर सुर मुनीन्द्र मनोहर शुभई सामगान प्राय शुणी किन्नर जन मोहे पिन आयत अष्टभुज सुर ऐरी नासे बीज ता मध्ये सोहे वनमाळ मधुलोभित भृंगकूळ भ्रमीण गुंजरंती पासे लोभित मकरंद आसे शोभने नाही पटांतर मन वचने अगोचर नाही प्रतुल्य रूप शोभा अग्रे होइले आसी उभा ताहांकु देखि 10 भाई नमिले दंड प्राय होई संतोषे तांकु दामोदर कहंती वचन मधुर श्री भगवान उवाच शुण हे नृपति नंदन तुम्भरे होइलु प्रसन्न जेणु कठोर तप कल एणु होइब तुम्भ भल हे पुत्रे वर माग देबा जेणु आंभरे कल सेवा एक तो भावे 10 भाई काहार भेद भेद नाही समान
ଧର୍ମ ସମଶିର ଏଣୁ ଆମ୍ଭଙ୍କୁ ତୋଷ କଲ। ତୁମ୍ଭର ଗୁଣ କୀର୍ତ୍ତି ଯଶ ଶ୍ରବଣେ କଳୁଷ ବିନାଶ। ଯେ ନର ଶଯ୍ୟାରୁ ଉଠିଣ ତୁମ୍ଭରେ କରିବ ସ୍ମରଣ। ନୋହିବ ତାଙ୍କ ଭାଇ ଭେଦ ସେମାନେ ନ ପାଇବେ ଖେଦ। ସକଳ ଭୂତେ ସମଭାବ ଖଣ୍ଡିବ ଦୁଃଖ ପରାଭବ। ଯେ ନିତ୍ୟ ପ୍ରଭାତ ସନ୍ଧ୍ୟାରେ ରୁଦ୍ର ଗୀତା ସ୍ତବ କରେ। ମୁଁ ତାରେ ଦେଇ କାମ୍ୟ ବର ଶୋଭନ ହେବ ମତି ତାର। ଯେଣୁ ଏ ତୁମ୍ଭେ 10 ଭାଇ ପିତାର ଆଜ୍ଞା ଶିରେ ବହି। ସନ୍ତୋଷେ ତପ ଆଚରିଲ ଏଣୁ ଲଭିବ କୀର୍ତ୍ତି ଭଲ। ବିମଳ ସୁଯଶ ତୁମ୍ଭର ବିଖ୍ୟାତ ରହିବ ସଂସାର। ତଦନ୍ତେ କିଛି କାଳ ଅନ୍ତେ ତୁମ୍ଭ ପତ୍ନୀ ଗର୍ଭଗତେ। ହୋଇବ ଏକଇ ତନୟ ସେ ହେବ ବ୍ରହ୍ମ ଗୁଣମୟ। ଯେ ପୁତ୍ର ଆତ୍ମବୀର୍ଯ୍ୟ ବଳେ ପୁରିବ ଏ ଲୋକ ଶୟଳେ। ଯେ କନ୍ୟା ବିଭା ହେବ ତୁମ୍ଭେ କହିବା ତାର ଜନ୍ମ ଏବେ। ଶୁଣ ହେ ନୃପତି ନନ୍ଦନେ ସେ କଣ୍ଡୁ ଋଷି ତପବନେ। ତାଙ୍କ ଆଶ୍ରମ ଅନୁସରି ଅଇଲା ଏକଇ ସୁନ୍ଦରୀ। ପ୍ରମ୍ଲୋଚା ନାମ ଯେ ତାହାର ଅପ୍ସରା ଗଣେ ଶ୍ରେଷ୍ଠ ସାର। ତାହାକୁ ଦେଖି ମୁନିବର ଅନଙ୍ଗେ ହୋଇଲେ ଅସ୍ଥିର। ଛାଡ଼ି ତପସ୍ୟା ଆଦି ଧ୍ୟାନ ତା ରୂପେ ପାଶୋରିଲେ ଜ୍ଞାନ। ତା ଅନୁସଙ୍ଗେ ମୁନିବର ଗୃହସ୍ଥ ଧର୍ମେ ସୁବିଚାର। ଏମନ୍ତେ କିଛି କାଳାନ୍ତରେ ଅମୋଘ ବୀର୍ଯ୍ୟ ତା ଉଦରେ। ରହିଲା କାଳ କର୍ମ ଫଳେ ବିଧି ସଂଯୋଗ କର୍ମ ବଳେ। ତାହାର ଗର୍ଭେ ଏକ କନ୍ୟା ହୋଇଲା ରୂପ ଗୁଣେ ଧନ୍ୟା। ସେ କନ୍ୟା ବନେ ତେଜା କରି ତକ୍ଷଣେ ଗଲା ନିଜ ପୁରୀ। ସେ ବନେ ଯେତେ ବୃକ୍ଷ ଥିଲେ ସର୍ବେ କନ୍ୟାକୁ ଘେନି ଗଲେ। ସେ କନ୍ୟା କ୍ଷୁଧାର ବିକଳେ ରୋଦନ କରେ ବୃକ୍ଷ ମୂଳେ। ତାହାକୁ ଦେଖି ନିଶାକର ଦୟା ବସିଲା ତା କଣ୍ଠର। ତର୍ଜନୀ ଅଙ୍ଗୁଳି ତାଙ୍କର ତା ମୁଖେ ଦେଲେ ନିଶାକର। ଚନ୍ଦ୍ରର କରେ ସୁଧା ଥିଲା ତା ପାନେ କ୍ଷୁଧା ଦୂର ହେଲା। ଏମନ୍ତେ ସେ ବନେ ସୁନ୍ଦରୀ ରହିଲା କର୍ମ ଅନୁସରି। ସେ ଗୁଣବତୀ କନ୍ୟା ସାର ତା ଅନୁରୂପେ ତୁମ୍ଭେ ବର। ଆମ୍ଭର ଭକ୍ତ ତୁମ୍ଭ ପିତା ସୃଷ୍ଟି ସର୍ଜନେ କରି ଚିନ୍ତା। ଏଣୁ ତୁମ୍ଭଙ୍କୁ ଆଜ୍ଞା ଦେଲେ ଏ ସୃଷ୍ଟି କର ତୁମ୍ଭେ ଭଲେ। ଏଣୁ ଯେ ତୁମ୍ଭେ 10 ଭାଇ ସେ କନ୍ୟା ବିଭା ହୁଅ ଯାଇ। ସମାନ ଧର୍ମୀ ତୁମ୍ଭେ ମାନେ ଏ ମୋର ବାକେ ତୋଷ ମନେ। ସେ କନ୍ୟା ସଙ୍ଗେ ସୃଷ୍ଟି କର ସେ ଯୋଗ୍ୟ ଅଟଇ ତୁମ୍ଭର। ସହସ୍ର ବର୍ଷ ଦେବ ମାନେ ଜୀବିତେ ରହି ସୁକଲ୍ୟାଣେ। ପୃଥିବୀ ସୁଖେ ଭୋଗ କର ତ୍ରିବିଧ ତାପ ପରିହର। ମୋ ପାଦେ କରିବ ଭକତି ବୈକୁଣ୍ଠେ ଲଭିବ ବସତି। ଏ କର୍ମ ବନ୍ଧ ବିନାଶିବ ବିଷୟ ଭୋଗ ନ ଲାଗିବ। ଭୋଗାନ୍ତେ ମୋକ୍ଷ 10 ଭାଇ ହେବ ସଂଶୟ ଏଥି ନାହିଁ। ଏ ଗୃହ ଧର୍ମେ ବସ୍ତୁ ଯେତେ ମୋତେ ସମର୍ପି ଶୁଦ୍ଧ ଚିତେ। ଉଦାସୀ ଜନ ପ୍ରାୟ ହୋଇ ମୋର ଭକତି ହୃଦେ ଧ୍ୟାଇ। ମୁଁ ବ୍ରହ୍ମ ପରମ ପୁରୁଷ ସକଳ ଘଟେ ମୋ ପ୍ରକାଶ। ଯେ ମୋର ଭକତି ଲଭନ୍ତି ସେ ଆର କିଛି ନ ଜାଣନ୍ତି।
ତାଙ୍କୁ ନ ଲାଗେ ମାୟା ମୋହ ଛିଡ଼େ ଦୁର୍ଜୟ ବନ୍ଧ ସ୍ନେହ ତାହାଙ୍କୁ ଗୃହ ନ ଲାଗଇ ମୋ ଭକ୍ତି ବଳେ ନିସ୍ତରଇ ମୈତ୍ରେୟ ଉବାଚ ମୈତ୍ରେୟ କହନ୍ତି ବିଦୁର ଏମନ୍ତ କହନ୍ତେ ଈଶ୍ୱର ଅଞ୍ଜଳି କରି 10 ଭାଇ ପ୍ରଣାମ କରନ୍ତି ବିନୟୀ ଶ୍ରୀମୁଖ ନିରେଖି ଚାହିଁଲେ ଆନନ୍ଦ ସାଗରେ ବୁଡ଼ିଲେ ଧ୍ୱସ୍ତ ହୋଇଲା ରଜତମ ଖଣ୍ଡିଲେ ସଂଶୟ ବିଭ୍ରମ ସମ୍ଭ୍ରମେ ନ ପାରନ୍ତି ଚାହିଁ ରୋମ ପୁଲକେ ଅଶ୍ରୁ ଦେହି ବୁଡ଼ିଣ ଆନନ୍ଦ ସାଗରେ କହନ୍ତି ଗଦ ଗଦ ବାକ୍ୟରେ ଦେହ ଜୀବନ ପାଶୋରିଲେ ଚରଣ ପଙ୍କଜେ ନ ମିଲେ ସ୍ତୁତି କରଣେ ଶକ୍ୟ ନୋହି ପ୍ରେମ ଆନନ୍ଦେ ପୂର୍ଣ୍ଣ ଦେହି ପଡ଼ିଲେ ଦଣ୍ଡ ପ୍ରାୟ ପାଦେ ଅତି ଆନନ୍ଦେ ପ୍ରେମ ଖେଦେ ସ୍ତୁତି କରନ୍ତି ଏକେ ଏକେ ବାକ୍ୟ ନ ସ୍ଫୁରେ ଅଶ୍ରୁଦକେ ପ୍ରଚେତ ଶୌଚୁଃ ନମସ୍ତେ ପ୍ରଭୁ ନାରାୟଣ ଅଶେଷ ଦୁଃଖ ନିବାରଣ ଉଦାର ଗୁଣ ଯେ ତୁମ୍ଭର ତୋ ନାମ ଦେବେ ଅଗୋଚର ତୁମର ବେଗ ବଳବନ୍ତ ମନବ ଇନ୍ଦ୍ରିୟ ଗଣ ନ ଜାଣନ୍ତି କି ରୂପେ ଜାଣିବେ ତ ଗତି ଏମନ୍ତ ପ୍ରଭୁ ଯେ ଈଶ୍ୱର ସେ ପାଦେ ଆମ୍ଭ ନମସ୍କାର ତୁମ୍ଭେ ବି ଶୁଦ୍ଧ ଶାନ୍ତି ରୂପେ ବସନି ନମସ୍ତେ ପ୍ରଭୁ ଭଗବାନ ଏ ଭବ କର ପରିତ୍ରାଣ ଜଗତ ଉଦେ ସ୍ଥିତି ଲୟେ ହୋଇ ଯେ ଅଛି ଗୁଣମୟ ମାୟା ଗୁଣରୁ ରୂପ ଧରି ସୃଷ୍ଟି ସର୍ଜନେ ଅଧିକାରୀ ନୋହିଲେ ତୁମ୍ଭେ ଶୁଦ୍ଧ ସତ କେହି ନ ପାନ୍ତି ତୁମ୍ଭ ତତ ନମୋ ଶ୍ରୀ କୃଷ୍ଣ ବାସୁଦେବ ସକଳ ସତତ ପ୍ରଭବ କମଳ ନମଇ ଚରଣେ ତାହାର ନମସ୍ତେ କମଳ ମାଳିନେ କମଳ ଚରଣ ଲୋଚନେ କମଳ କିଞ୍ଜକ ଯେ ସନ ନିର୍ମଳ ବସନ ତେସନ ସେ ପିତ ବାସଙ୍କୁ ନମଇ ଚରଣେ ପରିମୁଣ୍ଡା ଯାଇ ସକଳ ଭୂତେ ଯାର ବାସ ସେ ସାକ୍ଷୀ ରୂପେ ସୁପ୍ରକାଶ ସେ ରୂପ ଭାବି ପ୍ରଣମିଲୁ ଯେନୁଟି ଦର୍ଶନ ଲଭିଲୁ ଭୋ ପ୍ରଭୁ ତୁମ୍ଭେ ଭଗବାନ ଏ ଦୟା କରିବ କେଆନ ଭୋ ନାଥ ଏ ରୂପ ଦେଖାଇ
ବୁଝିଲୁ ତୁମ୍ଭେ ଦୟା ସିନ୍ଧୁ ଯେହୀନ ଦିନ ଜନ ବନ୍ଧୁ ଆମ୍ଭେ ଯେ ଅତି ଦିନହୀନ ଆମ୍ଭଙ୍କୁ କଲ ସୁମରଣ ଯେଉଁ ସ୍ମରଣେ ଆହେ ନାଥ ସୁଶାନ୍ତି ଲଭି ସୁଖ ଜାତ ବୁଝିଲୁ ତୁମ୍ଭେ ଦୂରେ ନାହ ହୃଦୟ ପଦ୍ମେ ଗୁପ୍ତେ ଥାଅ ଏଣୁ ଭକତ ଚିତ୍ତ କଥା ବୁଝିନ ପାଅ ମନେ ବ୍ୟଥା ଯେଣୁ ତ ସର୍ବଘଟେ ବାସ ଭକ୍ତ ଡାକିଲେ ଶୀଘ୍ର ଆସ ଭୋନାଥ ଜଗତ ଗୋସାଇଁ ଏଥୁ ପରବର ନାହିଁ ତୁଜେ ଜଗତ ଗୁରୁପତି ପ୍ରସନ୍ନ ହୋଇଲୁ ତଡ଼ତି ଏ ବର କି ହେବ ଆମ୍ଭର ଭୋନାଥ ତୁମ୍ଭେ କୃପା କର ତୁମ୍ଭ ବିଭୂତି ଅନ୍ତ ନାହିଁ ଏଣୁ ଅନନ୍ତ ନାମ କହି ପାରିଜାତକ ପୁଷ୍ପ ପାଇ ସାରଙ୍ଗ ଅନ୍ୟ କି ଲୋଡ଼ଇ ଲଭିଣ ତୋ ପାଦ କମଳ ଅନ୍ୟତ୍ର ବରେ କିବା ଫଳ ଭୋନାଥ ନିବେଦୁଛା ମୋରେ ଏ ଆଜ୍ଞା ହେବ କି ଆମ୍ଭରେ যাবত তুম্ভ মায়া ঘেনি জন্মল ভিভু যেতে জনি স্বকর্ম বসে দেহ বহি ভোগন কলে নাশ নহি নিজ স্বকর্ম ভুঞ্জুথিবু তো সঙ্গী সঙ্গত লভিবু তো ভক্ত সঙ্গর মহিমা কে জানি পারে গুণ সীমা সে সঙ্গু যে বা সুখ হই সে সুখ স্বর্গে অছি কাহি জহি মো কতি তুল্য নহে মনুষ্য সুখ তুছে রহে আম্ভে বুঝিলু অনুভবে সাধু সঙ্গমে সুখ লভে তা তুলে নহে স্বর্গ মোক্ষ এ মর্ত্য ভোগ অতি তুচ্ছ যেঠারে সাধুয়ে বসন্তি সে নিত্য হরি যশ গান্তি তো তার পুণ্য যশ যে যশে কর্ম সবিনাশ গাবন্তি তো গুণ চরিত তো যশ কর্ম বিরত যে তাহা পিবে শ্রুতি দ্বারে জ্ঞানে অজ্ঞানে পাপ হরে তেবে বিষয় শান্ত
ପବିତ୍ର ଏମନ୍ତ ସାଧୁଙ୍କ ଚରିତ ତାହାଙ୍କ ଦର୍ଶନ ଯାହାଙ୍କୁ ନିସ୍ତାର କରନ୍ତି ତାହାଙ୍କୁ ତୁମ୍ଭର ପ୍ରିୟ ସଖା ରୁଦ୍ର ସେ ପ୍ରଭୁ ଦୟାର ସମୁଦ୍ର ପାଇଲୁ ତାଙ୍କ ସଙ୍ଗ ଯେଣୁ ତେଣୁ ତରିଲୁ ଘୋର ବଣୁ ସେ ସାଧୁ ସଙ୍ଗ ଭାଗେ କରି ତୋତେ ଦେଖିଲୁ ନରହରି ଏ ଭବ ବ୍ୟାଧି ମହାଘୋର ଚିକିତ୍ସା ନାହିଁ ଯେଥିର ଏଥକୁ ବୈଦ୍ୟ ଅଟ ତୁମ୍ଭେ ଏଣୁ ଆଶ୍ରୟ କଲୁ ଆମ୍ଭେ ଯେଣୁ ତ ନାମ ଦୀନ ବନ୍ଧୁ କରୁଣା କର କୃପା ସିନ୍ଧୁ ଆମ୍ଭେ ଯେ ଦୀନଜ୍ଞ ଜନ ପଶିଲୁ ତୋ ପାଦେ ଶରଣ ଭୋନାଥ ଆମ୍ଭେ ଦଶ ଭାଇ ବେଦ ପଢ଼ିଲୁ ଯେତେ ଠାଇ ଗୁରୁଙ୍କ ଚରଣ ପୂଜିଲୁ ବୃଦ୍ଧ ବ୍ରାହ୍ମଣ ସେବା କଲୁ ଅହିଂସା ଧର୍ମ ବ୍ୟବହାରେ ବନ୍ଧୁଙ୍କୁ ତୋଷିଲୁ ସଂସାରେ ତଦନ୍ତେ ପଶି ସିନ୍ଧୁ ନୀରେ ତପସ୍ୟା କଲୁ ନିରାହାରେ ଯେତେକ କଷ୍ଟେ ତପ କଲୁ ସେ ସର୍ବ ତୁମ୍ଭରେ ଅର୍ପିଲୁ ଗୁରୁ ସେବନ ଆଦି ଯେତେ ତୁମ୍ଭ ବ୍ରତ ସେ ହେଉ ନିତେ ଆମ୍ଭର ବର ପ୍ରଭୁ ଏହି ଆବର ବରେ ଇଚ୍ଛା ନାହିଁ ମନୁ ବିଧାତା ରୁଦ୍ର ଆଦି ଅପରେ ଯେତେ ଶୁଦ୍ଧ ବୁଦ୍ଧି ତୁମ୍ଭ ମହିମା ଅନ୍ତ କେହି ଏ ଦେଖି ନ ପାରିଲେ ଯହିଁ ସେ ତୁମ୍ଭ ରୂପ ଧ୍ୟାଉଥାନ୍ତି ହୃଦୟ କମଳେ ଭାବନ୍ତି ସେ ସର୍ବେ ଜ୍ଞାନର ସାଗର ସ୍ତବନ କରନ୍ତି ତୁମ୍ଭର ଆମ୍ଭେ ବାଳକ ଜ୍ଞାନହୀନ ବିଦ୍ୟାରେ ନହିଛୁ ପ୍ରବୀଣ ତଥାପି ଜ୍ଞାନ ଅନୁସାରେ ମନ କଳ୍ପିଲା ସ୍ତୁତି ଠାରେ ସେ ଦୋଷ କ୍ଷମା କର ତୁଇ ତୁମ୍ଭେ କେବଳ ଭାବଗ୍ରାହୀ ନମସ୍ତେ ପ୍ରଭୁ ଶୁଦ୍ଧ ସମ ପରମ
मैत्रेय उवाच मैत्रेय कहन्ति विदुरे मन्ते प्रभुଙ୍କ छामुरे स्तुति पठन्ते दश भाई शुणी सन्तोष भावग्राही से सर्वे हरि रूप चाहि सन्तोष न बजिले केही मन आनन्दे से भावन्ति ए रूपे हरि जेबे थान्ति सतृष्ण नयने देखिबा निरते चरणे सेविबा ए रूपे से बांछन्ते मन हरि होइले अंतर्ध्यान से जे प्रचेता भाई दश आकुळे चाहि दश दिश न देखी प्रभु चक्रधर से दिगे करी नमस्कार विच्छेद शोके निमजिले से दुख सागरे बुडिले पडिले मृत्यु तुल्य जानी से हरि विच्छेदे धरणी आत्मा विहीने जेन्हे देही शून्य प्रकाशे सर्वठाई तक्षणे देह भाव पाई जड़ उठिले दश भाई धीरे चाहन्ते दश दिग द्रुमे आच्छन्न भूमि भाग आकाश गोटी बेढ़िछन्ति दक्षिण प्रकोपे जलन्ति सर्वे विचारी एक मने वृक्ष न रखी बाबू बने अग्नि पवन बेगे दुई मुखरु जात कले सेही से अग्नि पवने बढ़िला सकल द्रुम भस्म कला अनल अनील प्रतापे अति उच्छने धूम व्यापे ता देखी बेगे पितामह जानिले गला महिरुह से निज लोकरु आइले से द्रुम बिना सुरखिले क्रोध सांत्वना करी ताक प्रबोधि कहिले अनेक हे प्रचेतस गणे शुण वृक्षे होइले अति क्षीण तुम्भे जे हट सर्वे ज्ञानी किंपा करुछ सृष्टि हानि एबे जेतेक वृक्ष शेष रहन्तु जाई वन देश वृक्षଙ୍କୁ डाकी पद्मजनी बोइले कन्या आस घेनी दश भाई की कन्या देई निर्भय बने रह जाई पादपे विधि वाक्य शुणी ताहांकु कन्या देले आनी से कन्या नाम जे मारिसा पद्मलोचनी पिक भाषा सुचारु तनु चंद्राननी भुरु अनंग चाप घेनी अपांगे मुनि मन मोहे तारूपे रति समन हे से सर्वलक्षणे सुंदर तातुल्य नाही पटांतर विधि बोइले प्रचेतस ए कन्या वर तुम्भे दश एमंत धातार वचने संतोष भजिले से माने तक्षणे कन्या को बरिले विधाता निज पुरे गले तदंते से जे दश भाई बसिले नृपासने जाई से विष्णु वाक्य प्रचेतस सुखे पालिले प्रजा देश अनेक दान यज्ञ कले हरिंकी स्वधर्मे तोषिले तदंते शुण हे विदुर से कन्या उदरे तांकर जन्मिले दक्ष प्रजापति जे पूर्वे ब्रह्मार संतति गिरीश निंदा पूर्वे जेणु गर्भजातना कष्ट तेणु से पाप बीज कुटे थिला केबे हे मोचन न गला चाक्षुष मन अंतर अंते पूर्व शरीर लोप जाते से दक्ष जन्म लभिले एबे जे प्रजा सृष्टि कले जन्मिला मात्र के कुमर ता तेज हेला कपार तेजस्वी माने जेते थिले ता तेजे सर्वे लीन हेले से सर्व कर्मे दक्ष जहु ता नाम दक्ष हेला तहु विविध प्रजा प्रजापति सृष्टि से कला महामती ताहांकु प्रजा रक्षा पाई निजोग कले वेद साई
हेमंत दक्षर व्यवस्था शुण विदुर शुद्ध चेता भणई विप्र जगन्नाथ चतुर्थ स्कंदे भागवत 30 अध्याय हुबाणी मैत्रेय विदुरे बखाणी ଏହା ଶ୍ରବଣେ ପ୍ରାଣୀଙ୍କର ହୋଇବ ଗୃହ ଦ୍ୱନ୍ଦ୍ୱ ଦୂର ଏ ସୁଖ ପରୀକ୍ଷ ସମ୍ବାଦ ହରଇ ଶେଷ ଆପଦ इति श्रीमद्भागवते महापुराणे पारमहंस्यां संहितायां चतुर्थ स्कंदे प्रचेतसचरितं नाम 30 अध्याय। गोविंद हरे गोपाल हरे नटनागर कान्हा श्याम हरे गोविंद हरे गोपाल हरे नटनागर कान्हा श्याम हरे नटना